ܕܘܟܪܢܐ ܕܩܕܝܫܐ ܡܪܝ ܣܪܦܝܘܢ ܦܐܫ ܡܘܚܝܐ ܚܕܒܫܒܐ ܩܕܡܝܐ ܒܝܪܚܐ ܕܚܙܝܪܢ ܡܢ ܣܘܪܓܕܐ ܥܬܝܩܐ، ܟܕ ܦܝܫܠܗ ܡܘܩܝܡܐ ܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ ܥܡ ܡܫܡܫܢ̈ܐ ܐܪܙܐ ܩܕܝܫܐ ܓܘ ܡܬܐ ܕܓܢܕܘܟܘܣܐ، ܒܗܕܪܬܐ ܕܟܢܫܐ ܡܗܝܡܢܐ ܡܢ ܪܒܐ ܫܘܦܢ̈ܐ، ܘܒܬܪ ܫܩܠܬܐ ܕܩܘܪܒܢܐ ܦܘܠܛܠܗܘܢ ܠܕܒܚܐ ܒܟܦܫܬܐ ܫܦܝܪܬܐ ܡܢ ܟܠܗ ܟܢܫܐ، ܘܐܗܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܣܪܦܝܘܢ، ܘܒܟܠ ܫܢܬܐ ܦܝܫܝ ܐܢܫ̈ܐ ܕܡܬܐ ܕܓܢܕܘܟܘܣܐ ܬܘܓܒܪ̈ܐ ܩܐ ܐܗܐ ܝܘܡܐ ܘܐܢܝ ܡܐܟܘܠܝܬ̈ܐ ܘܟܠܗ ܐܢܝ ܟܦܝܫ̈ܐ ܒܚܕ ܠܒܐ ܘܒܚܕ ܚܕܘܬܐ. ܐܚܢܝ ܐܬܝܐ ܝܘܚ ܡܢ ܥܢܟܒܐ، ܪܒܐ ܚܕܐ ܠܢ ܡܛܐ ܠܢ ܠܪܙܐ ܡܫܘܪܟ ܠܢ ܡܢ ܕܐܢܫ̈ܐ ܕܡܬܐ، ܗܘܝ ܒܣܝܡ̈ܐ، ܟܡ ܩܕܪܝ ܠܢ ܪܒܐ ܘܟܡ ܥܙܡܝ ܠܢ ܠܩܥܐ ܘܐܢ ܥܒܝܕܝ ܚܠܐ ܩܐ ܥܠܡܐ، ܪܒܐ ܗܘܝ ܒܣܝܡ̈ܐ ܡܢ ܚܙܡܬܗ ܘܡܢ ܐܢܫ̈ܐ ܕܐܝ ܡܬܐ، ܗܘܝ ܒܣܝܡ̈ܐ ܘܪܒܐ ܚܕܐ ܠܢ. إن شاء الله، أول مرة ܝܠܗ ܐܬܚ ܬܐ ܐܝ ܫܗܪܐ. إن شاء الله مرات ܐܚܪܢܐ ܒܕ ܐܬܚ، ܗܪ ܚܙܚ ܠܘܟܘܢ دايماً ܗܕܟ ܓܡܝܥܐ ܘܦܨܚܘܬܐ، ܘܒܪܝܟܐ ܗܘܐ ܠܟܠ ܐܢܫ̈ܐ ܕܡܬܐ ܘܠܟܠ ܐܢܫ̈ܐ ܕعراق، ܟܠ ܥܠܡܐ إن شاء الله. إن شاء الله، ܚܠܒܐ ܒܣܝܡܐ ܥܒܕܝܬܘܢ ܠܟܠ ܫܢܬܐ. ܩܕܡܝܐ ܩܒܠܐ ܚܕ ܚܘܒܫܢܐ ܕܝܬܘܢ ܬܡܐ ܠܐܟܐ، ܝܠܗ ܕܒܚܐ ܕܒܣܪ ܦܝܕܝܕܢ، ܟܠ ܫܢܬܐ ܥܒܕܚ ܠܗ، ܒܐܣܦ ܥܬܝܩܬܐ، ܝܥܢܝ ܚܕܒܫܒܐ ܩܕܡܝܐ ܒܐܣܦ ܥܬܝܩܬܐ، ܢܦܠ ܥܒܕܚ ܠܗ، ܗܐ، ܓܗ ܐܬܐ ܪܒܝ، ܥܒܕܚ ܪܙܐ، ܡܢ ܪܙܐ، ܝܥܢܝ ܩܕܡ ܥܕܢܐ ܦܪܡܚ ܬܘܪ̈ܐ، ܦܪܡܚ ܥܪ̈ܒܐ، ܘܡܬܓܒܪܚ ܠܗ، ܘܬܐ ܕܪܕܝܘܡ، ܕܪܕܝܘܡ ܗܘܐ ܪܙܐ، ܘܐܬܚ ܘܐܬܝ ܐܢܫ̈ܐ ܡܫܪܟܝ ܡܢܢ، ܐܬܝ ܒܫܢܐ، ܘܐܦ ܐܚܬܘܢ ܐܬܝܬܘܢ ܒܫܢܐ. ܨܦܝܝ ܝܠܗ ܦܝܫܐ، ܒܣ ܫܢ̈ܐ ܐܚܪ̈ܢܐ ܒܘܫ ܐܬܝ، ܗܐ، ܐܚܪܢܐ ܐܚܢܝ ܬܪܝ ܕܒܚ̈ܐ ܝܠܗ، ܐܝܬ ܓܘ ܢܗܠܐ، ܐܦ ܐܢܝ ܗܪ ܒܣܪ ܦܝܕܝܕܢ ܝܠܗ، ܐܦ ܐܢܝ ܡܠܓܦ ܕܝܕܢ، ܐܦ ܐܢܝ ܛܝܪ̈ܝܐ ܡܦܠܛܝ ܠܗ، ܘܐܦ ܚܕ ܐܚܪܢܐ ܡܘܙܥܝ ܐܢܫ̈ܐ، ܗܐ، ܬܡܐ ܘܬܡܐ. ܒܢܬܐ ܩܕܡܝܬܐ ܪܒܐ ܒܫܝܢܐ ܐܬܐ ܠܘܟܘܢ ܡܢ ܕܗܘܟ ܠܐܟܐ قناة سريانية العراقية، ܕܡܫܘܬܦܝܬܘܢ ܥܡܢ ܓܘ ܕܐܗܐ ܡܐܟ ܐܡܪܝ، ܙܘܝܚܐ ܥܕܬܢܝܐ، ܝܠܗ ܕܘܟܪܢܐ ܕܪܒܢ ܣܪܦܝܘܢ، ܟܠ ܫܢܬܐ ܐܚܢܝ ܥܒܕܚ ܠܗ ܓܘ ܝܪܚܐ ܕܐܫܬܐ. حسب ܥܬܝܩܬܐ ܝܥܢܝ، ܐܝ ܥܒܕܚ ܠܗ. ܒܢܬܐ ܬܪܝ، ܝܥܢܝ ܫܟܝܪܐ ܐܠܗܐ. ܐܗܘܠܬܐ ܚܕܟܡܐ ܒܘܫ ܨܦܝܝ، ܝܘܡ ܬܐ ܝܘܡ ܒܘܫ ܝܠܗ ܨܦܝܝ ܦܝܫܐ. ܪܒܐ ܐܢܫ̈ܐ ܡܫܘܬܦܐ، ܗܘ ܒܣܝܡܐ ܪܒܐ ܐܬܐ ܠܗ ܡܫܘܪܟ ܠܢ ܡܢܢ ܓܘ ܕܐܗܐ ܙܘܝܚܐ ܥܕܬܢܝܐ. ܘܗܘ ܒܣܝܡܐ ܪܒܐ ܪܒܐ ܪܒܝ ܩܫܐ ܦܝܠܝܦ، ܗܡܫܐ ܝܬܐ ܘܟܠ، ܬܡܪܚ، ܓܘ ܟܠ مناسبة ܕܝܢ ܗܘ ܗܘܐ حاضر، ܗܘ ܟܠ ܫܡܫ̈ܐ، ܫܡܫܐ ܐܠܢ، ܫܡܫܐ ܘܝܠܝܡ، ܪܒܐ، ܗܘ ܒܣܝܡܐ ܪܒܐ ܐܗܐ ܫܢܬܐ ܐܬܐ ܠܗ ܘܥܒܕ ܠܗ ܡܐܟ ܐܡܪܝ ܐܘ ܪܙܐ ܓܘܪܐ ܛܠܠܢ. ܗܘ ܒܣܝܡܐ ܪܒܐ، ܛܥܢܢ ܚܡܢܬܐ ܡܢ ܕܝܗ ܘܡܢ ܟܠܝܗܝ. ܡܢܕܝ ܐܚܪܢܐ، ܫܟܪܚ ܠܐܢܫ̈ܐ ܕܡܬܐ ܡܫܘܬܦ ܠܗ ܟܠܝܗܝ ܓܘ ܕܐܗܐ ܕܘܟܪܢܐ، ܘܗܕܝܐ ܦܠܛ ܠܢ ܡܢ ܓܘ ܥܕܬܐ. ܒܚܝܠܐ ܕܡܪܝܐ ܚܕܟܡܐ ܐܚܪܢܐ ܨܠܚ ܠܩܥܐ، ܐܝܬܠܢ ܚܕ ܡܐܟ ܐܡܪܝ ܚܕ ܣܦܘܝܐ ܬܚܠܚ ܠܗ ܬܡܐ ܒܫܡܐ ܕܗܘ ܕܘܟܪܢܐ. ܡܪܝܐ ܐܠܗܐ ܡܦܚܠ ܠܢ ܟܠܢ ܘܫܪܐ ܫܝܢܐ ܘܫܠܡܐ ܒܐܬܪܐ. ܝܗܒܠ ܨܚܘܬܐ ܘܣܠܡܬܘܬܐ ܬܐ ܟܠ ܐܢܫ̈ܐ. ܘܐܗܐ ܕܘܟܪܢܐ طبعاً ܒܢܬܐ ܩܕܡܝܬܐ ܒܪܟܢ ܠܪܒܝ ܩܫܐ ܘܠܐܢܫ̈ܐ ܕܡܬܐ ܘܠܒܢܝ̈ ܡܢ ܡܠܬܢ ܐܝܟܐ ܕܗܘܝ، ܘܠܡܪ̈ܬܝ ܕܝܠܗ ܝܘܬ ܕܪ ܡܘܚܢܝܬܐ ܡܢܝܗܝ ܒܝܢ ܐܚܘ ܪܒܐ ܥܠ ܢܛܪܚܘ. ܐܕܝܘܡ ܐܬܝܚ ܠܐܟܐ، مناسبة ܕܘܟܪܢܐ، ܐܬܐ ܠܢ ܪܙܐ ܡܢ ܡܬܐ ܕܥܢܟܒܐ ܠܡܬܐ ܕܟܘܢܕܟܘܣܐ. ܠܐ، ܐܝܐ ܫܢܬܐ ܩܕܡܝܬܐ ܐܢܐ ܒܐܬܝܐ ܝܘܢ. ܗܐ، ܒܣ ܝܥܢܝ ܗܡܫܐ ܫܡܝܥܬܢ ܒܣ ܪܒܐ ܗܘܐ ܡܘܪܐ ܒܥܕܢܬ̈ܐ ܒܣܝܡ̈ܐ. ܐܕܝܘܡ ܚܕܒܫܒܐ ܩܕܡܝܐ ܢܦܠ ܝܪܚܐ ܕܚܙܝܪܢ ܝܠܗ ܕܘܟܪܢܐ ܕܪܒܢ ܣܪܦܝܘܢ. ܟܠ ܫܢܬܐ ܓܘ ܡܬܢ ܦܠܛܚ ܠܗ، ܐܢܫ̈ܐ ܕܡܬܐ ܩܒܠܝ ܕܒܚ̈ܐ. ܚܕ ܚܡܣܬܐ ܐܢܫ̈ܐ، مثلاً، ܬܠܬܐ ܐܪܒܥܐ ܦܪ̈ܐ ܡܢ ܚܡܣܬܐ ܐܢܫ̈ܐ ܗܘܝܐ. مثلاً ܫܘܦܢ̈ܐ ܐܚܪ̈ܢܐ ܦܠܛܝ ܠܗ ܕܘܟܪܢܐ ܕܪܒܢ ܣܪܦܝܘܢ، ܕܐܟܝ ܝܠܗ ܢܗܠܐ، ܐܢ ܓܘ ܣܡܝܠܐ ܙܐ. ܫܟܝܪܐ ܡܪܝ ܐܫܬܐ، ܡܕܡܘܝܐ ܒܘܫ ܨܦܝܝ ܝܠܗ ܡܢ ܫܢܬܐ ܐܚܪܬܐ، ܐܢܫ̈ܐ ܪܒܐ ܫܘܦܢ̈ܐ ܐܚܪ̈ܢܐ ܐܬܝܐ ܝܠܗ، ܘܐܬܝ ܒܫܝܢܐ ܟܠ ܕܘܟܬܐ ܐܬܝ ܙܐ. ܒܫܢܬܐ ܕܘܪܐ ܠܗ ܚܕܟܡܐ ܒܘܫ ܒܨܘܪܐ، ܒܣ ܐܫܬܐ ܒܘܫ ܨܦܝܝ ܝܠܗ، ܫܟܝܪܐ ܡܪܝܐ، ܐܚܪܢܐ ܚܙܝܐ ܡܠܬܢ ܒܙܝܕܐ ܝܠܗ، ܫܟܝܪܐ ܡܪܝܐ، ܘܐܬܝ ܒܫܝܢܐ ܙܐ. ܐܚܢܝ ܐܢܫ̈ܐ ܕܥܢܟܒܐ، ܝܥܢܝ ܡܫܟܠ ܫܩܠܘܝܐ ܘܟܘܝܢܝܐ ܘܥܢܟܒܝܐ، ܡܢ ܥܢܟܒܐ ܐܬܝܐ ܝܘܚ ܩܐ ܕܗܝ ܡܬܐ أول مرة ܝܠܗ، ܘܩܡ ܚܙܚ ܠܗ ܝܥܢܝ ܚܕ ܡܢܕܝ ܒܣܡܬܐ، ܚܕ ܫܗܪܐ ܕܚܕ ܙܡܝܬܐ ܣܘܪܝܐ، ܘܚܕܪܐ ܪܙܐ ܩܕܝܫܐ. ܘܒܬܪ ܕܐܟܐ ܐܢܫ̈ܐ ܕܡܬܐ ܕܘܢܐ ܡܪܐ، ܝܥܢܝ، ܕܡܐܟܘܠܬܐ ܒمناسبة ܕܗܝ ܫܗܪܐ. ܘܒܣܡܬܐ، ܝܥܢܝ، ܗܡܫܐ ܓܡܝܥܬܐ ܕܣܘܪܝܐ. إن شاء الله، إن شاء الله أول مرة ܝܠܗ. ܘܕܘܟܪܢܐ ܒܪܝܟܐ ܠܟܠ ܐܢܫ̈ܐ ܕܡܬܐ، ܟܠ ܚܕܝܪ̈ܐ.